እት ረዩም ወቀሮብ ነግሁም ተለፍዝዮን ለትታበዕ ለሌኩም ሓይሳም ወሓይሳት መጣበለትና፣ ሰላም ዐለይኩም። ምን እሊ እንዴ አትሌና፣ እግል ዮም ምሴ ዱለ ለአክባር እንቀድም እግልኩም። አክባር ለቀርብ እግልኩም መሐመድ ጅምዓ መሐመድ አማን አና። ካሰልፍ ለዐባይ ርእሱ። እት አቅሊም ግብለት ለልትሐመድ ወራታት ዳፍዖት መላርየት ገብአ። ወልድ አንሳት አቅሊም ጋሽ በርካ ህድግ ዲብ በራምጅ ዐማር ዋደያ። እት ምዴርየት ድጌ ሕርያን ልጃን ወመሓክም ደጊ ገብአ። እት እስጳንያ ሕርያን ገብላ። ርኢስ ውዘራእ ጃፓን ዲብ ካናዳ ዝያረት ወዳ። እት ኢንዶኔዥያ እባ ዘልመ ዝላም ዐገብ መደረት ጀሬት። እት አቅሊም ግብለት ምስል ናይ ደዓም ዲብ ልትርኤ ዛሂረት ሕማም መላርየት እብ 50 ምእታይት ነቅስ ዲብ ሀላ፣ እበ ሕማም ጀረ ለዐለት ሞት ህዬኒ ዲብ ደረጀት ባሕ ክምሰል ከሬት እብ መናሰበት እድንያይት አምዕል ዳፍዖት ሕማም መላርየት እት መዲነት መንደፈራ ዲብ በጋ በራምጃት ተሐመራ። መስኡል ፈሬዕ ውዛረት ዓፍየት ዶክተር አማንኤል ምሕረተአብ ዲብ ሐልፈ ሰኖታት ሕርያን እበ ጋ ጅህድ ትሩድ ሕማም መላርየት እብ ዐድነ ዛሂረት ወአተላላይ ዝያድ ዲብ ለህጎገ ገይስ ክምሰል ሀላ ዲብ ሸሬሕ እግል አስረቶቱ እብ አሳስ ለፈግረ በራምጅ እብ ዋጅብ እግል ልሰርገል ክል መዋጥን እብ ፈዛዐት መሻረከቱ እግል ለዐቤ ትላከ። ሙዲር ምዴርየት መንደፈራ አሰይድ ህዝቅያስ ውበቴ ህዬኒ ሕማም መላርየት ደረር ዲብ ዓፍየት፣ እቅትሳድ ወእጅትማዕየት ለሰብቦ መደረት እንዴ ትረአ፣ እግል አስረቶቱ ለልትሰርገል በራምጃት እግል ልትዐወት ሸዐብ እብ ክል ደዋዬሕ እንዴ ትነዘመ ነዳፈት ድዋር እግል ልትሰርገል ትፋነ። መሕበር ወጠን አዋልድ አንሳት ኤረትርየ ዲብ ለትፈናተ ድዋራት ልትሰርገል ለሀለ በራምጃት ዐማር እምበል መሻረከት አዋልድ አንሳት ፍገሪት እግል ትትረከብ ምኑ ክምሰል ኢትቀድር እንዴ አመረያ፣ መሻረከተን እግል ዓበዮት ወመትነፋዕት ናይለ ልትሰርገል ለሀለ በራምጃት እግል ልግበእ ለአመመ ህድግ ሰርገለ። ዲብ ምዴርየት ከርከበት፣ ሰልዓ፣ ፎርቶ ሳዋ፣ ሄኮታ፣ ጎኘ ወአቆርደት ለጋ ህድግ፣ አዋልድ አንሳት እብ ዓመት፣ ሻባት ህዬ እብ ፍንቱይ ፈዛዐተን እንዴ ወቀለያ ዲበ ልትሰርገል ለሀለ በራምጃት ዐማር ወብናእ ዛይደት እዴ እንዴ አግደየ መትነፋዕት እግል ልግበእ ክምሰልቱ ዲበ ህድግ ተሐበረ። መስኡለት መሕበር ወጠን አዋልድ አንሳት ኤረትርየ ዲብ አቅሊም ጋሽ በርካ አሰይደ ይሕደገ ዮሐንስ ዲበ ሓለፈተ ልእከት፣ ዶር አዋልድ አንሳት ዲብ በራምጃት ዐማር ሐቆለ ሸርሐት፣ ዲብለ ባይአመ ለህሌነ መርሐለት ሐዳስ እብ መሰባል ክምሰል ካድማ ለባተ ሰእየ ሸርሐት። ድዋራት ረዪም ለነብረ አዋልድ አንሳት ዲብ መጃላት እቅትሳድ ወእጅትማዕየት ለሳድፈን መታክል ወጨቀጥ ዓዳት እንዴ ጋብሀያ፣ ክሱት እግለን ለሀለ አብካት እቡ መትነፋዕት እግል ልግበእ ወመትነዛመን እግል አተርዳ ክምሰል ወጅብ አትፋቀደት። ምሸርከት እብ ተረተን መዳሊተን ዲብ ለአክዳ ዲብ ወቀሎት ፈዛዐት ለረከዘ ሰሚናራት አተላላይ እግል ለህሌ እግሉ አትፋቀደያ። እት ምዴርየት ድጌ ዲብ 10 እዳራት ደዋዬሕ ለከድመ ልጃን ዕሬት መሓክም ደጊት እግል ሕርያን ለገአ ካድም ሰኒ ክምሰል ሰርገለ ተሐበረ። ዲብ ሕርያን ዲብ እዳራት ደዋዬሕ ተክረሬት፣ ዐደብርሂም፣ ሐሻኪቶ፣ ጅሜል፣ ኬሩ፣ ሀዋሻይት፣ አፍሂምቦል፣ ለኮች፣ ግርጅናይ ወዐድ ሼክ አልአሚን ለገአ ሕርያን፣ እብ ዓመት 14 አዋልድ አንሳት ለልትረከበ ዲቦም 38 ነፈር ተሐረው። ሙዲር ምዴርየት ድጌ አሰይድ ሁመድ ኤላ ዲብ ሀበያ ሐብሬ፣ ቀደም እለ ለገአ ተብዕያት ዲብ ዐመልየት ናይለ ሕርያን ተረት ክምሰል አግደ ዲብ ሸሬሕ፣ ሸዐብ ሀደፍ ናይለ ሕርያን እንዴ ፈሀመ ለአርአየ መሻረከት ዛይደት ሐመደ። አሰይድ ሁመድ ኤላ ዲብ ደንጎባ ለተሐረው አንፋር እብ ነሳሐት እግል ልክደሞ፣ ሸዐብ ሄኒ ዲብ ወራታቶም እግል ልትዓወን ምስሎም አትፋቀደ። እት ምዴርየት ገሉጅ እዳረት ደዋዬሕ መንጉላ ለአትረአነ ድባዕ ዲብ ሰዐር ወርዘቅ ዕጨይ ደማር ክምሰል አጅራ ወኪል ኤሬና እግል ስካን ናይለ ድዋራት እንዴ ዛክረ ሐበረ። ሰብለ አስክ እለ አስባቡ ለኢደላ ዲብ ድባዕ መሐከላይ ለሳደፈ ወእግል ሐምስ ዮመቴን ለአተላላ ነድ ዕጨይ ብዙሕ ክምሰል ቀሀመ ወሐይዋናት ከደን ምን አካን እግል ሊሪሞ ክምሰል ጀብረው ለረከብነ ሐብረ አፍሀመት። መስኡል እዳረት ደዋዬሕ መንጉላ አሰይድ መሐመድ ክሸ ዐሊ ዲብ ሀበያ ሐብሬ ለድዋራት ዕጨይ ጋምል ወአስዐ ለልትረከብ ዲቡ እግል ንዋይ ወሐይዋናት ከደን ውጡይ ክምሰልቱ ዲብ ሸሬሕ እብ ሰበብ ለትከለቀ ነድ ጽባጥ ለድባእ መደረት ክምሰል ገድዩ አከደ። ሐርሶት እብ ዓመት ሰብ ንዋይ ህዬ እብ ፍንቱይ አርዛቅ ጠቢዐት ድዋራት እግል ለሓፍዞ ዲቡ ወመደጋግ እግል ሊደው እብ ትሉሉይ ተውዕያት ክምሰል ወዱ ለሸርሐ በዐል ወራታት ዕጨይ እዳረት ደዋይሕ መንጉላ አሰይድ ሳልሕ ዑስማን እብ ተረቱ፣ እብ ሰብብ ለሀመለ ዲብ ዕጨይ ቃንጪ ወንዋይ መደረት ዐባይ ክምሰል ጀሬት እሊ እግል ልትከረዕ ተረት ሙጅተማዕ እግል ቲዚድ አትፋቀደ። ዲብ ድዋራት ጋሽ እብ ሰበብ ለኪፍ ለኢቀስና ሰጃይር ወእንዴ ትደፈነ ለጸኔሕ እሳት እብ ትሉሉይ ነድ እሳት ክምሰል ሳድፍ ልትአመር። ስካን እዳረት ደዋዬሕ ሐዋጉ ምዴርየት አቁርደት ለቦም ቱ መጋድዕ ማይ ሲቶ ሕሉል እግል ልርከብ ዐመልየት አሳናይ ናይላ መሽሩዕ እግል ልትሻፍግ አትፋቀደው። እቶም እግል ኤሪና ዲብ ሀበው ሐብሬ ለመጋድዕ ምስል ለእክ አላት ጣቀት ጸሓይ ክምሰል ከለቀ ዲብ ሸርሖ፣ እብ ሰበቡ አካን ረዪም እንዴ ጌሰው ነዳፈቱ ለኢተአከደት ማይ እግል ልስተው ጅቡራም ክምሰል ሀለው ዲብ ለአክዶ እሊ ህዬ መሻክል ዓፍየት ወእጅትማዕየት ክምሰል ሰበብ እግሎም አከደው። ለወራት ቅያስ መቅደረት ለምዴርየት ክምሰል ዐለ ለሐበረ መስኡል ዐማር እቅትሳድ አሰይድ ዘርአብሩክ ዑቅበስላሴ፣ አዜ ላኪን ለለአትሐዜ ቅጣዕ ቅያር ማጽእ ሰበት ሀለ፣ ለወራታት አሰናይ ዲብ መደት ሐጫር እግል ልስኔ ልትሸቄ እግሉ ክምሰል ሀለ አከደ። ሰነት 2003 እብ መትከምካም 3000 ስካን ለትከወነት እዳረት ደዋዬሕ ሐዋጉ ምን መዲነት አቁርደት እብ እንክር ቅብለት 30 ኪሎ ሜትር ራይመት ትትረከብ። ሓይሳም ወሓይሳት መጣበላትና ለእግል ትታበዕ ለዐልኩም አክባር ዐድ ቱ፣ ሐቆለ ሐጫር መትዐደይት አክባር ካርጅ። ዮም 28 አብሪል እት እስፓንያ እበ ገአ ዓም ሕርያን እብ ርኢስ ውዘራእ ፔድሮ ሳንቼዝ ለልትመራሕ ሕዝብ መውሐድ ተዐወተ። ለሕዝብ ምን 350 መንበር ዲብ 123 ክምሰል ተዐወተ ቱ ልትሸረሕ ለሀለ። ምን ሐለስ እሊ ወዚር ሳንቼዝ እብ ድግማን እግል ለዐድ እግል ለምራሕ መቅደረት ዐባይ ክምሰል ህሌት እግሉ ምን ጽባብሑ ወግም ህዩብ ህለ። ርኢስ ውዘራእ ሳንቼዝ ምስል እትሓድ አውሮፓ ለናስብ ወደስቱር እስፓንያ ለለአደቅብ ሕኩመት ልብን እግል ለአስስ ክምሰልቱ ሐቆ ለሕርያን ዲብ ሀበዩ ሸሬሕ ገለድ ገብአ። ወድ 47 ሰነት ላቱ ርኢስ ውዘራእ ሳንቼዝ ዲብ ሰነት 2018 ርኢስ ውዘራእ ለዐለ ማርያኖ ራኾይ እንዴ ፈላቱ ለዐድ እግል ለምራሕ ቃድር ለህለ። አግደ ሜርሐት ሕዝብ መዓርድ ናይለ ዐድ ፓውሎ ካላዶ ቀደም ለሕርያን እተ ወደዩ በራምጃት ተውዕያት እግል እስትቅላል ካታሎንያ አውለውየት ክምሰል ለህይብ ሻሬሕ ክምሰል ዐለ ልትዘከር። ርኢስ ውዘራእ ጃፓን ሺንዞ አቤ ምስል ናይ ካናዳ ተንጃሁ ጃስቲን ትራውዶ እንዴ ትራከበ፣ ዲብ ጠወሮት ዕላቀት ትጃረት ወእቅትሳድ እብ ዓመት ጠወሮት ተጀምዕ ትጃረት መዐደይ ፓስፊክ እብ ፍንቱይ ለረከዘ ህድግ ወደ። ክልኢቶም ለሰብ መዝ ሐቆለ ህድግ ዲብ ሀበው ናይ ሕበር ሸሬሕ ሰሐፊ፣ እትፋቅየት ትጃረት መዐደይ ፓስፊክ ዲብ መስተቅበል እግል ልሰርገል እትፋቅየት ትጃረት ወእቅትሳድ ክምሰል መስል እግል ልክደሞ ክምሰልቶም አከደው። ርኢስ ውዘራእ ትራውዶ ዲብ ሀበዩ ሸሬሕ ህዬ፣ እትፋቅ እግል መዋጥኒን ክልኢተን ለዐዶታት ክምሰልሁመ፣ ትጃር ወእድንያይ መአሰሳት ለለአከስብ ጋብእ ክምሰል ሀላ ዲብ ለአክድ፣ እብ ተውሳክ ድወል እንዴ ተሓበረየ ዲቡ ህዬ፣ እግል ወስዖቱ ወአርሐቦቱ ጅህድ ገብእ ክምሰል ሀላ አከደ። ርኢስ ውዘራእ አቤ እብ ተረቱ፣ ሸሬሕ ተንጃሁ ሐቆ አየደ፣ አሜሪካ ለተጀምዕ እግል ትትሓበር ዲቡ ለለአትናይት ምስዳር እግል ትንሰአመ አትፋቀደ። ርኢስ ውዘራእ ጃፓን ሺንዞ አቤ ዲብ ዮም 26 ወ27 አፕሪል እት አሜሪካ ዝያረት ሽቁል ሐቆለ ወዳቱ፣ ዲበ እት ሐያስ ዐላቀት ትጃረት ወእቅትሳድ ለረከዘ ህድግ ምስል ርኢስ ትራምፕ ሐቆለ አጅረአቱ ህዬ፣ ዲብ ዮም 28 አፕሪል አስክ ካናዳ ሱፉር ህለ። ርኢስ ትራምፕ ዲብ መጽእ ወሬሕ ማዮ ቀደምለ ዲብ ያባን ለሰጅለ ዝያረት ዲብ ክልኢቶም ለዐዶታት እትፋቅየት ትጃረት እግል ትትፈረም መቅደረት ክምሰል ህሌትመ ህዬ ልትሸረሕ ሀላ። ጀዚረት ሱመትራ ኢንዶኔዥያ እግል አምዕሎታት ለአተላለት ዝላም ዐገብ ለሰበቱ ተረቅ ዲብ አዳም ወሙምተለካት መደረት ክምሰል ጀሬ ሸርሐ። ሰብ መዝ መንግፎ መድንየት ዲብ ዮም 29 አፕሪል ዲብ ሀበው ሸሬሕ፣ አስክ እለ እበ ብቆት ዐገብ ምን ለውሕድ 17 ነፈር ክምሰል ሞተው፣ ብዝሓም ብዕዳም ህዬ ምክራዮም ድሊት ክምሰል ይህሌትመ ልትሀደግ ሀለ። እብ ብቆት ዝያድ 12,000 ነፈር እምበል መሕደሮት ታርፋም ክምሰል ህለው ዒማታት አክባር ሸርሐየ። እምበል ዲብ ከርዶን አትያም ለህለው አንፋር ዲብ ደማን ለቡ ድዋራት እግል ልገዕዞ ጅህድ ትሩድ ገብእ ክምሰል ሀላመ ሰብ መዝ መንገፎ መደንየት አተመረው። ለእኪት ሓለት ጀው ለአተላሌ ሰበት ህሌት ወሱከ ብቆት ተረቅ ወሐረአት ብድር እግል ኢትትከለቅ ክምሰል ቀድር ለሰብ መዝ መዋጥኒን እግል መንገፎ አርወሐቶም ዲብ ደማን ለቡ ድዋራት እግል ልገዕዞ አትፋቀደው። ሓይሳም ወሓይሳት መጣበለትና እግል ዮም ምሴ ድሉይ ለዐለ አክባር ዴለ ታመ። ሰላም ንትርኤ።